ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܥܠ ܐܪܥܐ ܫܠܡܐ، ܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢ ܠܥܠܡܝܢ. ܚܝܠܢ ܡܪܢ ܘܐܠܗܢ ܠܡܚܝܠܘܬܢ ܒܚܢܢܘܟ، ܕܫܡܫܘܟ ܘܪ̈ܙܐ ܩܕܝܫ̈ܐ ܕܦܝܫ ܠܗܘܢ ܝܗܒܝܠܐ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ ܒܪ̈ܚܡܐ ܕܒܪܘܢܘܟ ܡܘܚܒܐ ܡܪܐ ܕܟܠ ܠܥܠܡܝܢ. ܡܘܚܒܢ، ܦܬܚܢ ܐܘܪܚܐ ܠܡܚܒܢ̈ܝ. ܟܡܐ ܚܒܢ ܘܦܬܚܢ ܐܘܪܚܐ ܠܡܚܒܢ̈ܝ. ܩܕܡܢ ܠܓܒܝ ܒܣܘܪܗܒܐ ܟܚܙܐ ܠܝ، ܥܘܬܪܐ ܘܐܝܩܪܐ ܘܨܦܝܘܬܐ ܕܝܠܝܬܝ، ܥܬܝܩܘܬܐ ܘܙܕܝܩܘܬܐ ܩܢܝܢܝ. ܩܕ ܫܦܚ ܠܢ ܡܪܢ ܘܐܠܗܐ ܪܝܚܐ ܗܢܝܐ ܕܒܣܝܡܘܬܐ ܕܚܘܒܘܟ. ܒܗܪܢ ܓܢܬܢ ܒܝܕܥܬܐ ܕܫܪܪܘܟ. ܗܘܚ ܚܫܝܚ̈ܐ ܠܩܒܘܠܐ ܠܓܠܝܢܐ ܕܒܪܘܢܘܟ ܡܘܚܒܐ ܡܢ ܫܡܝܐ. ܬܡܐ ܡܘܕܘܟ ܫܒܚܘܟ ܠܘܟ ܕܟܠ ܫܠܝܬܐ ܒܥܕܬܘܟ ܣܘܩܠܬܐ ܡܠܝܬܐ ܡܢ ܥܘܕܪܢܐ ܘܟܠ ܛܒܐ، ܕܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܠܥܠܡܝܢ. ܠܟ ܡܪܐ ܕܟܠ ܐܝ ܕܝܘܬ ܡܪܢ ܫܪܝܪܐ ܕܡܢܚܡܢܐ ܕܦܓܪܢ، ܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܢܛܪܢܐ ܐܡܝܢܐ ܕܚܝܢ. ܚܝܒܐ ܝܘܚ ܕܡܘܕܘܟ ܘܣܓܕܘܟ ܘܫܒܚܘܟ ܠܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܐܡܪܘܢ ܩܠܘܟ ܘܫܒܚܘܢ ܟܠܝܗܝ ܡܠܐܟܝ̈ܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܪܡܝܘܬܐ، ܕܪܚܡ ܥܠܢ. ܫܘܒܚܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܪܡܝܘܬܐ، ܕܪܚܡ ܥܠܢ. ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܪܡܝܘܬܐ، ܕܪܚܡ ܥܠܢ. ܣܒܒ ܫܠܡܐ ܥܡܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ، ܠܐ ܡܝܘܬܐ ܓܝܟ ܥܡܪܬ، ܩܕܝܫܐ ܕܒܝܝܗܝ ܟܐ ܒܣܡܐ ܠܗ ܨܒܝܢܘܟ. ܪܦܐ ܠܘܟ ܒܝܘܟ ܕܘܪ ܡܪܢ ܘܫܒܘܩ ܠܢ ܘܪܚܡ ܠܢ، ܐܝܟ ܕܝܗ ܠܗ ܥܕܬ ܒܟܠ ܥܕܢܐ، ܡܪܐ ܕܟܠ، ܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܗܪܢ ܡܪܢ ܘܐܠܗܢ ܙܪܥܐ ܕܚܘܫܒܢ ܡܨܝܬܘܟ، ܦܪܡܝܘܟ ܠܫܡܥܬܐ ܒܣܝܡܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܗܒܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܕܩܛܠܘܟ ܡܢܝܗܝ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܦܓܪܐ، ܫܦܥܘܠ ܫܘܒܚܐ ܐܡܝܢܐ ܠܐ ܫܠܝܬܐ ܒܟܠ ܥܕܢܐ، ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܓܪܬܐ ܕܦܘܠܘܣ ܫܠܝܚܐ ܕܠܘܬ ܥܒܪ̈ܝܐ. ܐܚܘܢܘ̈ܬܝ، ܒܪܟ ܡܪܝ. ܒܗܪܢܘܟ ܡܪܢ ܘܐܠܗܢ ܒܝܘܠܦܢܗ ܩܕܝܫܐ. ܐܝܢܐ ܪܫ ܟܠ ܡܢܕܝܢ̈ܐ ܕܐܡܝܪܐ ܝܘܚ ܐܗܐ ܝܠܗ: ܐܝܬܠܝ ܚܕ ܗܕܟܐ ܓܘܪܐ ܕܟܗܢ̈ܐ، ܗܘ ܕܝܬܒ ܠܗ ܡܢ ܝܡܝܢܐ ܕܟܘܪܣܝܐ ܕܓܘܪܘܬܐ ܒܫܡܝܐ، ܫܡܫܢܐ ܕܒܝܬ ܩܘܕܫܐ، ܘܕܡܫܟܢܐ ܫܪܝܪܐ، ܗܘ ܕܢܫܝܩ ܠܗ ܡܪܝܐ ܘܠܐ ܒܪܢܫܐ. ܗܝ ܕܟܠ ܓܘܪܐ ܕܟܗܢ̈ܐ ܡܘܩܡܐ ܠܗ ܕܡܩܪܒ ܩܘܪܒܢܐ ܘܕܒܚ̈ܐ. ܒܘܬ ܐܗܐ ܘܠܐ ܝܗܘܐ ܐܦ ܠܐܗܐ ܕܗܘܝ ܗܘܐ ܠܗ ܡܢܕܝ ܕܡܩܪܒ. ܒܗܝ ܕܐܢ ܒܐܪܥܐ ܝܗܘܐ، ܐܦ ܟܗܢܐ ܠܐ ܗܘܝ ܗܘܐ ܗܘ. ܟܕ ܐܝܬ ܟܗܢ̈ܐ ܕܡܩܪܒܝ ܩܘܪܒܢܐ ܐܝܟ ܕܒܢܡܘܣܐ، ܐܢܝ ܕܫܡܫܝ ܠܕܘܡܝܐ ܘܠܛܠܢܝܬܐ ܕܐܢܝ ܕܒܫܡܝܐ، ܐܝܟ ܕܦܝܫܠܗ ܐܡܝܪܬܐ ܠܡܘܫܐ، ܟܕ ܚܕܝܪܐ ܝܗܘܐ ܠܛܪܘܣܐ ܡܫܟܢܐ. ܒܗܝ ܕܐܡܝܪܐ ܝܠܗ: ܚܙܝ، ܥܒܘܕ ܟܠ ܡܢܕܝ ܒܗܝ ܕܡܘܬܐ ܕܦܝܫܠܗ ܡܘܚܙܝܬܐ ܐܠܘܟ ܒܛܘܪܐ. ܐܝܢܐ ܐܕܝܐ ܬܫܡܫܬܐ ܒܘܫ ܪܡܬܐ ܡܢ ܕܗܝ ܩܘܒܠܗ، ܕܐܟܝ ܕܒܗܘ ܝܠܗ ܡܝܣܝܐ ܕܫܘܕܝܐ ܕܒܘܫ ܛܒܐ، ܕܦܝܫܠܗ ܝܗܒܐ ܒܩܘܠܐ ܕܒܘܫ ܛܒܐ. ܒܗܝ ܕܐܢ ܗܘ ܩܕܡܝܐ ܗܘܝ ܗܘܐ ܕܠܐ ܠܘܡܐ، ܠܐ ܦܝܫܐ ܗܘܐ ܒܥܝܬܐ ܕܘܟܬܐ ܠܗܘ ܕܬܪܝܢ. ܒܗܝ ܕܒܠܝܡܐ ܝܠܗ ܒܐܡܪܐ: ܗܐ، ܒܐܬܝܐ ܝܢܐ ܝܘܡܢ̈ܐ، ܒܐܡܪܐ ܝܠܗ ܡܪܝܐ، ܘܒܬ ܬܡܡܢ ܥܠ ܒܝܬܐ ܕܒܝܬ ܝܣܪܝܠ ܘܥܠ ܒܝܬܐ ܕܒܝܬ ܝܗܘܕܐ ܩܘܠܐ ܚܕܬܐ. ܠܐ ܐܝܟ ܗܘ ܩܘܠܐ ܕܥܒܝܕ ܠܝ ܥܡ ܐܒܗ̈ܬܐ، ܒܝܘܡܐ ܕܕܒܩ ܠܝ ܒܐܝܕܗ ܘܦܘܠܛܐ ܠܝ ܡܢ ܐܪܥܐ ܕܡܨܪܝܢ. ܒܗܝ ܕܐܢܝ ܠܐ ܦܝܫ ܠܗܘܢ ܒܩܘܠܝ، ܐܦ ܐܢܐ ܡܘܨܠܝܐ ܠܝ، ܒܐܡܪܐ ܝܠܗ ܡܪܝܐ. ܒܗܝ ܕܐܗܐ ܝܠܗ ܩܘܠܐ ܕܒܬ ܝܗܒܢ ܠܒܝܬ ܝܣܪܝܠ ܒܬܪ ܐܢܝ ܝܘܡܢ̈ܐ، ܒܐܡܪܐ ܝܠܗ ܡܪܝܐ. ܒܬ ܝܗܒܢ ܠܗ ܢܡܘܣܝ ܒܪܝܢܐ، ܘܥܠ ܠܒܗ ܒܬ ܟܬܒܢ ܠܗ، ܘܒܬ ܗܘܢ ܐܠܗ ܠܐܠܗܐ، ܘܐܢܝ ܒܬ ܗܘܝ ܐܠܝ ܠܥܡܐ. ܘܠܐ ܡܠܦܝ ܟܠ ܐܢܫܐ ܠܒܪ ܡܕܝܢܬܗ ܘܟܠ ܐܢܫܐ ܠܐܚܘܢܗ، ܘܐܡܪ: ܝܕܥ ܠܡܪܝܐ، ܒܗܝ ܕܟܠܗ ܒܬ ܝܕܥܝ ܠܝ، ܡܢ ܙܥܘܪܐ ܗܠ ܓܘܪܐ. ܒܗܝ ܕܒܬ ܦܚܠܢ ܠܗܘܢ ܡܢ ܥܘܠܐ ܘܠܚܛܝܬܐ ܡܢܕܪܫ ܠܐ ܕܟܪܢ ܐܠܗ. ܒܗܝ ܕܐܡܝܪܗ ܩܘܠܐ ܚܕܬܐ، ܥܒܝܕ ܠܗ ܥܬܝܩܐ ܠܗܘ ܩܕܡܝܐ. ܐܝܢܐ ܡܢܕܝ ܕܝܠܗ ܥܘܕܟܢܐ ܘܣܝܒܐ ܩܘܪܒܐ ܝܠܗ ܠܬܝܡܐ. ܐܕܝܐ ܐܦ ܩܘܠܐ ܩܕܡܝܐ ܐܝܬ ܗܘܐ ܠܗ ܦܘܩܕܢܐ ܕܬܫܡܫܬܐ ܘܒܝܬ ܩܘܕܫܐ ܥܠܡܢܝܐ. ܒܗܝ ܕܡܫܟܢܐ ܦܝܫܠܗ ܛܘܪܣܐ ܗܘ ܩܕܡܝܐ، ܕܐܝܬ ܗܘܐ ܓܘܗ ܡܢܪܬܐ ܘܦܬܘܪܐ ܘܠܚܡܐ ܕܕܒܚ̈ܐ، ܘܟܐ ܦܐܫ ܗܘܐ ܩܪܝܐ ܒܝܬ ܩܘܕܫܐ. ܘܡܢ ܒܬܪ ܣܬܪܐ ܕܬܪܝܢ ܡܫܟܢܐ ܕܟܐ ܦܐܫ ܗܘܐ ܩܪܝܐ ܩܕܘܫ ܩܘܕܫ̈ܐ، ܘܐܝܬ ܗܘܐ ܒܝܗ ܦܪܡܐ ܕܕܗܒܐ، ܘܩܒܘܬܐ ܕܩܘܠܐ ܕܩܪܡܬܐ ܟܠ ܒܕܗܒܐ، ܕܐܝܬ ܗܘܐ ܓܘܗ ܡܐܢܐ ܕܕܗܒܐ، ܗܘ ܕܐܝܬ ܗܘܐ ܓܘܗ ܡܢܐ، ܘܩܛܝܐ ܕܐܗܪܘܢ ܗܘ ܕܦܩܚ ܠܗ، ܘܠܘܚ̈ܐ ܕܩܘܠܐ، ܘܠܘܠ ܡܢܗ ܟܪܘܒܐ ܕܚܩܪܐ ܕܒܥܒܕܐ ܛܠܢܝܬܐ ܥܠ ܚܘܣܝܐ، ܕܐܕܝܐ ܠܐ ܝܠܗ ܙܒܢܐ ܕܐܡܪܚ ܥܠ ܟܠ ܡܢܕܝ. ܟܕ ܐܢܝ ܗܕܟܐ ܛܘܪܣܐ ܝܗܘܘ ܓܘ ܡܫܟܢܐ ܩܕܡܝܐ، ܒܟܠ ܙܒܢܐ ܟܐ ܥܒܪܝ ܗܘܘ ܟܗܢ̈ܐ ܘܬܡܡܝ ܗܘܘ ܬܫܡܫܬܐ. ܐܝܢܐ ܓܘ ܡܫܟܢܐ ܕܠܓܘ ܡܢܗ، ܚܕܐ ܓܗܐ ܒܫܢܬܐ ܟܐ ܥܒܪ ܗܘܐ ܓܘܪܐ ܕܟܗܢ̈ܐ ܒܠܚܘܕܐ ܒܕܡܐ، ܗܘ ܕܡܩܪܒ ܗܘܐ ܚܠܦ ܓܢܗ ܘܚܠܦ ܣܩܠܘܬܐ ܕܥܡܐ. ܐܝܢܐ ܐܗܐ ܟܐ ܡܕܥܝܐ ܗܘܐ ܪܘܚܐ ܕܩܘܕܫܐ ܕܗܠܐ ܠܐ ܦܝܫܠܗ ܓܠܝܬܐ ܐܘܪܚܐ ܕܒܝܬ ܩܘܕܫ̈ܐ، ܟܡܐ ܙܒܢܐ ܕܒܟܠܝܐ ܝܗܘܐ ܡܫܟܢܐ ܩܕܡܝܐ. ܘܐܗܐ ܡܬܠܐ ܝܗܘܐ ܙܒܢܐ ܕܩܐܡ، ܕܒܝܗ ܩܘܪܒܢܐ ܘܕܒܚ̈ܐ ܟܐ ܦܝܫܝ ܡܘܩܪܒܐ، ܐܢܝ ܕܠܐ ܡܨܝ ܠܡܓܡܘܪܐ ܒܬܪܬܝ ܠܡܩܪܒܢܐ، ܒܠܚܘܕ ܒܡܐܟܘܠܝܬ̈ܐ ܝܢܐ ܘܒܫܬܝܬ̈ܐ ܘܒܡܥܡܘܕܝܬ̈ܐ ܡܫܚܠܦܐ ܦܘܩܕܢ̈ܐ ܕܒܣܪܐ ܕܡܘܬܒܐ ܝܢܐ ܗܠ ܙܒܢܐ ܕܬܘܪܨܐ. ܫܘܒܚܐ ܠܡܪܝ ܦܘܠܘܣ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܒܗܘ ܙܒܢܐ ܒܚܕܪܐ ܗܘܐ ܝܫܘܥ ܒܫܒܬܐ ܓܘ ܚܩܠܐ، ܬܠܡܝ̈ܕܐ ܕܝܗ ܟܦܢܗܘܢ ܫܘܪܐ ܠܗ ܠܫܠܓܐ ܒܘܠܐ ܘܒܐܟܠܐ. ܐܝܢܐ ܦܪ̈ܝܫܐ ܟܘܕ ܚܙܐ ܠܗܘܢ، ܐܡܪܝ ܠܗ: ܘܠܬܠܡܝ̈ܕܘܟ ܒܥܒܕܐ ܝܢܐ ܡܢܕܝ ܕܠܝܬ ܠܗܘܢ ܫܘܠܛܢܐ ܠܥܒܕܐ ܒܫܒܬܐ. ܐܝܢܐ ܗܘ ܐܡܝܪܗ ܐܠܝܗܝ: ܠܐ ܩܪܐ ܠܘܟܘܢ ܡܘܕܝ ܥܒܕ ܠܗ ܕܘܝܕ ܟܘܕ ܟܦܢܗ ܘܐܢܝ ܕܥܡܗ، ܕܐܟܝ ܥܒܝܪܗ ܠܒܝܬܐ ܕܐܠܗܐ ܘܠܚܡܐ ܕܦܬܘܪܐ ܕܡܪܝܐ ܐܟܠ ܠܗ، ܗܘ ܕܠܝܬ ܗܘܐ ܠܗ ܫܘܠܛܢܐ ܠܐܟܠܐ، ܘܠܐ ܠܐܢܝ ܕܥܡܗ، ܐܠܐ ܐܢܝ ܠܟܗܢ̈ܐ ܒܠܚܘܕܝܗܝ؟ ܐܘ ܠܐ ܩܪܐ ܠܘܟܘܢ ܒܢܡܘܣܐ، ܟܗܢ̈ܐ ܓܘ ܗܝܟܠܐ ܟܐ ܫܪܝ ܠܗ ܠܫܒܬܐ ܘܕܠܐ ܠܘܡܐ ܝܢܐ؟ ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܒܘܫ ܓܘܪܐ ܡܢ ܗܝܟܠܐ ܐܝܬܢ ܠܐܟܐ. ܐܝܢܐ ܐܢ ܗܘܝܬܘܢ ܒܝܕܥܐ ܡܘܕܝ ܝܠܗ ܡܥܢܐ ܕܐܝܐ ܗܡܙܡܬܐ: ܪ̈ܚܡܐ ܒܒܥܝܐ ܝܘܢ ܘܠܐ ܕܒܚܬܐ، ܠܐ ܥܒܕܝܬܘܢ ܗܘܘ ܚܝܒ̈ܐ ܠܐܢܝ ܕܠܐ ܠܘܡܐ ܝܠܗܝ. ܒܝܬ ܡܪܐ ܕܫܒܬܐ ܒܪܘܢܐ ܕܐܢܫܐ ܝܠܗ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܫܘܒܚܐ ܠܡܫܝܚܐ ܡܪܢ. ܬܘܢ ܒܣܡܐ ܠܘܟܘܢ. ܫܠܡܐ ܠܟܠܘܟܘܢ، ܩܐ ܕܝܬܘܢ ܠܐܟܐ، ܘܐܢܝ ܕܩܐ ܕܝܢܐ ܒܫܡܥܝܐ ܡܢ ܐܘܪܚܐ ܪܚܩܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܦܪܝܫܐܝܬ ܡܢ ܐܬܪ̈ܘܬܐ ܕܝܢ ܕܡܕܢܚܐ. ܐܝܟ ܟܠ ܫܒܬܐ، ܨܠܘܬܐ ܕܝܢ، ܨܠܘܬܐ ܕܝܢ ܝܢܐ ܩܐ ܟܠ ܐܬܪ̈ܘܬܐ ܕܩܐ ܕܝܬ ܓܘܗ ܥܣܩܘܬ̈ܐ ܘܦܠܫ̈ܐ ܘܩܛܠ̈ܐ، ܦܪܝܫܐܝܬ ܩܐ ܒܝܠ ܪܘܣܝܐ ܘܐܘܟܪܝܢܐ، ܘܐܘܦ ܓܘ ܐܬܪܐ ܕܝܢ ܐܝܪܢ ܩܐ ܕܝܠܗ ܚܕ ܟܣܐ ܚܘܝܬܐ، ܕܐܗܐ ܐܝܬ ܠܝ ܗܝܒܝ ܩܕ ܫܘܠܢܐ ܐܙܠ ܩܕܡܐ. ܕܐܟܝ ܒܚܙܝܐ ܝܬܘܢ ܥܡܢ ܝܠܗ ܐܚܘܢܐ ܡܝܩܪܐ ܟܗܢܐ ܡܢܘܐܝܠ ܒܘܓܝ، ܩܕ ܝܠܗ ܡܢ ܫܘܪܝܐ ܕܫܠܝܚܘܬܐ ܕܐܟܐ، ܡܢ ܫܘܪܝܐ ܕܐܗܐ ܡܝܣܝܐ، ܡܢ ܫܢܬܐ ܕ1995، 1995، ܝܠܗ ܥܡܢ ܗܠ ܐܕܝܘܡ ܝܘܡܐ. ܘܒܬ ܗܘܐ ܥܡܢ ܗܠ ܥܕܬܐ ܕܫܠܝܚܘܬܐ. ܐܗܐ ܡܢܕܝ ܠܐ ܝܠܗ ܚܩܪܐ، ܝܥܢܝ ܠܐ ܝܠܗ ܚܕ ܡܢܕܝ ܕܩܕ ܗܕܟܐ ܐܡܪܚ ܣܒܒ ܝܠܗ ܠܐܟܐ ܓܢܗ ܩܕ ܫܡܥ ܩܕ ܒܚܩܪܚ. ܐܗܐ ܡܢܕܝ ܝܠܗ ܬܫܥܝܬܐ، ܐܗܐ ܡܢܕܝ ܝܠܗ realnost، ܐܗܐ ܡܢܕܝ ܝܠܗ history. ܘܐܗܐ ܡܢܕܝ ܩܐ ܕܝܢ ܘܩܬܘܟܘܢ ܡܢ ܐܘܪܚܐ ܪܚܩܐ ܪܒܐ ܝܘܬܪܢܐ ܡܘܡܛܝ ܠܗ. ܪܒܐ ܝܘܬܪܢܐ ܡܘܡܛܝ ܠܗ. ܐܢܫܐ ܚܕܟܡܐ ܥܕܢܐ ܠܐ ܝܠܗ ܒܝܕܥܝܐ، ܐܝܢܐ ܒܚܙܝܐ ܝܠܗ ܩܕ ܡܢ ܡܓܕ ܡܢ ܒܬܪ ܟܡܐ ܫܢ̈ܐ ܓܢܗ ܒܐܡܪܐ ܝܗܘܐ ܐܝܟܐ ܝܬܘܢ ܗܘܐ، ܐܝܟܐ ܡܛܝ ܠܘܟܘܢ. ܕܐܟܝ ܝܗܘܐ ܐܟܐ، ܕܐܟܝ ܦܝܫܠܗ ܠܐܟܐ. ܘܐܕܝܐ ܥܕܬܐ ܐܚܪܬܐ ܒܢܝܐ ܝܘܚ ܓܘ ܡܬܐ ܕܓܪܕܒܢܝ ܚܕ ܒܝܬ ܡܪܕܘܬܐ، cultural center، ܕܥܕܬܐ ܕܡܪܝ ܬܐܘܡܐ، ܐܘܦ ܐܝ ܚܕ ܡܢ ܦܠܛܐ ܕܐܗܐ ܫܠܝܚܘܬܐ ܝܠܗ، ܡܢ ܗܝܪܝܬܐ ܕܝܗ. ܐܢܐ ܐܢܫܐ ܠܐ ܩܒܠܝ ܠܝ ܒܫܝܢܐ ܒܝܬܐ ܕܓܢܗ. ܐܢ ܐܬܐ ܚܕ ܢܘܟܪܝܐ ܩܒܠܝ ܠܝ ܒܫܝܢܐ، ܐܝܢܐ ܐܢܫܐ ܒܝܬܐ ܕܓܢܗ ܒܫܝܢܐ ܠܐ ܩܒܠܝ ܠܗ. ܐܝܢܐ ܡܢ ܓܒܐ ܕܟܠܘܟܘܢ، ܡܢ ܓܒܝ، ܟܠ ܦܨܠܬܐ ܕܝܗ، ܟܠ ܐܬܝܬܐ ܕܝܗ، ܬܚܡܢܬܐ ܕܝܗ، ܨܠܘܬܐ ܕܝܗ، ܐܝܢܐ ܩܬܢ ܒܪܘܟܬܐ، ܝܠܗ ܒܫܝܢܐ ܐܬܝܐ ܥܠ ܥܝܢܢ ܘܥܠ ܪܫܢ ܕܐܟܝ ܐܡܪܝ ܣܘܪ̈ܝܐ، ܘܒܝܕܥܝܢ ܩܕ ܟܠܘܟܘܢ ܐܝܬܠܘܟܘܢ ܚܘܒܐ ܐܝܩܪܐ ܩܬܗ، ܘܦܪܝܫܐܝܬ ܐܝܡܢ ܕܗܘܝ ܗܝܪܝܬܐ ܟܠ ܫܢܬܐ ܟܐ ܗܡܙܡܚ ܒܘܬ ܕܝܗ، ܒܘܬ ܓܢܗ، ܒܘܬ ܐܚܘܢܘ̈ܬܗ، ܒܘܬ ܚܬܘ̈ܬܗ، ܒܘܬ ܐܢܫ̈ܐ، ܒܘܬ ܚܙܡܢ̈ܐ، ܒܘܬ ܚܒܪ̈ܢܐ ܕܝܗ، ܩܕ ܐܗܐ ܫܠܝܚܘܬܐ ܗܕܟܐ ܡܘܩܡܘܗ ܝܢܐ ܘܗܕܟܐ ܗܘܝܢܐ ܣܢܕܢܬܐ ܩܬܗ، ܝܥܢܝ ܝܢܐ ܣܢܝܕܗ ܓܘ ܟܠ ܚܕ ܦܐܘܐ، ܓܘ ܟܠ ܚܕ ܪܚܫܐ ܕܝܗ. ܩܐ ܒܘܬ ܕܐܗܐ ܐܢܐ ܩܒܘܠܢ ܡܢܕܪܫ ܒܫܝܢܐ، ܝܠܗ ܐܬܝܐ ܒܝܬܗ ܒܫܝܢܐ ܐܬܝܐ ܕܐܒܘܢܐ ܥܙܝܙܐ، ܐܚܘܢܐ ܡܝܩܪܐ، ܘܫܒܩܢ ܩܕ ܡܚܟܝ ܠܘܟܘܢ ܥܠ ܡܢܕܝ ܕܒܥܐ ܡܢ ܐܘܢܓܠܝܘܢ، ܡܢ ܬܚܡܢܝܬ̈ܐ ܕܩܕ ܐܝܬܠܗ، ܘܒܫܩܠܚ ܟܠܢ ܝܘܬܪܢܐ ܡܢܗ، ܣܒܒ ܝܠܗ ܚܕ ܟܗܢܐ ܩܕ ܦܠܝܚܐ ܝܠܗ ܙܘܕܐ ܡܢ 53 ܫܢ̈ܐ، غير؟ 53 ܫܢ̈ܐ، 53 ܫܢ̈ܐ. ܝܥܢܝ ܐܢܐ ܝܘܢ ܗܘܐ 4، 5 ܫܢ̈ܐ ܙܥܘܪܐ، ܗܘ ܝܗܘܐ ܩܫܐ. ܐܝܘܐ، ܦܠܝܚܐ ܝܠܗ ܩܐ ܥܕܬܐ ܓܘ ܥܝܪܩ، ܓܘ ܡܬܐ ܕܓܢܗ، ܓܘ ܬܠ ܟܐܦܐ، ܘܦܠܝܚܐ ܝܠܗ ܓܘ Detroit, Michigan، ܥܕܬܐ ܕܡܪܝ ܬܐܘܡܐ ܫܠܝܚܐ، ܘܐܡܢ ܗܡ 27 ܫܢ̈ܐ. ܡܨܚ ܐܡܪܚ ܐܘܦ ܐܗܐ ܚܕ ܡܢ ܦܘܠܚܢ̈ܐ، ܠܐ ܦܢ ܩܕ ܓܢܗ ܠܐ ܝܠܗ ܗܘܝܐ ܐܟܐ، ܐܝܢܐ ܝܠܗ ܦܠܝܚܐ، ܝܠܗ ܠܐܟܐ ܦܠܝܚܐ، ܝܠܗ ܬܡܐ ܦܠܝܚܐ، ܝܠܗ ܬܘܚܡܢܐ، ܝܠܗ ܡܘܚܟܝܐ، ܝܠܗ ܡܘܚܒܪܐ، ܝܠܗ ܣܢܝܕܐ ܓܘ ܡܢܕܝܢ̈ܐ ܪ̈ܘܚܢܝܐ، ܡܢܕܝܢ̈ܐ ܐܢܫܝ̈ܐ، ܡܢܕܝܢ̈ܐ social، ܓܘ ܟܠ ܚܕ ܡܢܕܝ. ܐܢܐ ܠܐ ܝܘܢ ܡܙܝܘܕܐ ܘܠܐ ܝܘܢ ܡܢܩܘܨܐ، ܝܠܗ ܗܘ ܡܢܕܝ ܕܝܠܗ، ܕܐܟܝ ܕܝܠܗ. ܩܐ ܒܘܬ ܕܐܗܐ ܒܬ ܛܠܒܢ ܡܢܗ ܬܚܡܢܝܬ̈ܐ ܕܝܗ ܝܗܒܠ ܠܗܘܢ ܩܬܢ. ܚܕ ܟܦܐ ܡܚܚ ܠܗ ܒܣܒܒ ܡܢ ܡܓܕ ܝܠܗ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܡ ܟܠ ܡܢܕܝ، ܝܥܢܝ ܒܛܠܒܐ ܝܘܢ ܦܚܠܬܐ، ܐܢ ܠܐ ܦܪܡܝܘܬܘܢ ܐܠܝ. ܝܥܢܝ ܙܠ ܗܘܐ ܪܒܐ ܗܡܙܡܢ̈ܐ، ܠܐ ܙܠ ܦܗܡܘܬܘܢ ܐܠܝ، ܗܝ ܚܕܐ ܬܢܝܬܐ ܠܐ ܙܠ ܦܗܡܘܬܘܢ، ܠܐ ܦܪܡܝܘܬܘܢ ܠܗ. ܡܢܕܝ ܕܗܘܐ ܒܐܡܪܐ ܐܒܘܢܐ ܒܝܢܝ، ܪܒܝ ܒܝܢܝ، ܡܓܕ ܐܢܐ ܝܘܢ ܒܛܥܢܐ ܡܢܬܐ ܡܢܘܟܘܢ، ܬܐ ܐܬܝܪܘܬܐ ܕܫܩܠ ܠܝ ܡܢܘܟܘܢ. ܝܥܢܝ، ܡܣܒܒ ܗܝܪܬܐ ܠܐ ܝܠܗ ܒܣ ܓܘ ܡܢܕܝܢ̈ܐ ܕܐܡܪܚ ܙܘܙ̈ܐ. ܗܝܪܬܐ ܠܐ ܝܠܗ ܒܣ ܒܐܘܐ ܡܢܕܝ. ܗܝܪܬܐ ܝܠܗ ܒܐܝܬ communication، ܒܐܝܬ ܗܒܠܬܐ ܘܫܩܠܬܐ ܕܗܘܐ ܒܝܢܬ ܬܪܝ ܐܢܫ̈ܐ ܕܟܐ ܒܥܝ ܚܕܕܐ. ܘܚܘܒܐ ܝܠܗ ܚܕ ܡܢܕܝ ܕܒܓܘܗ ܬܪܝ ܟܝܢ̈ܐ، ܬܪܝ ܐܢܫ̈ܐ، ܗܘܐ ܠܗ ܚܕ ܐܣܘܪܐ ܥܡ ܕܚܕܕܐ. ܘܐܘܐ ܐܣܘܪܐ ܠܐ ܒܕܐܝܡܘܬܐ ܠܙܝܡܐ ܝܠܗ ܠܡܢܕܝܢ̈ܐ ܡܨܐ ܐܢܫܐ ܩܝܬ ܒܝܗ. ܗܘܐ ܓܘ ܠܒܐ، ܗܘܐ ܓܘ ܗܘܢܐ، ܗܘܐ ܡܢ ܩܘܪܒܐ، ܗܘܐ ܡܢ ܪܚܩܐ. ܛܠܝ ܐܝܐ mission، ܐܝܐ ܫܠܝܚܘܬܐ، ܝܠܗ ܚܕܐ ܐܬܝܪܘܬܐ ܕܝܠܗ ܚܕ ܢܒܘܐܐ ܐܚܪܢܐ ܕܟܗܢܘܬܐ ܕܝܝ. ܝܥܢܝ ܐܝܬܠܝ ܚܕܟܡܐ ܢܒܘܐ̈ܐ ܪܒܐ ܒܓܘ ܕܚܝܘܬܝ ܕܟܗܢܘܬܐ، ܦܠܚܬܐ ܕܝܝ ܓܘ ܬܠܟܐܦܐ، ܦܠܚܬܐ ܕܝܝ ܓܘ ܐܡܪܝܟܐ، ܘܐܣܘܪܐ ܕܒܪܐ ܠܗ ܛܠܝ ܥܡ ܕܐܬ ܫܠܝܚܘܬܐ through ܡܒܬܪ ܕܐܒܘܢܐ ܒܝܢܝ. ܐܝ ܬܚܡܢܬܐ ܚܘܫ ܝܠܗ، ܡܨܢ ܦܫܩܢ ܠܗ. ܐܝ، ܦܫܩ ܠܗ. ܐܝ، ܒܥܝܬ ܐܢܐ ܩܕ ܙܕܝܣ ܩܐ ܚܝܘܬܐ ܕܟܗܢܘܬܐ ܕܝܗ، ܐܘܦ ܐܗܐ ܡܝܣܝ ܕܝܢ ܠܐܟܐ ܝܠܗ ܚܕ источник ܩܕ ܝܗܒܠܬܐ ܝܠܗ питание ܩܬܗ. Вот эта миссия наша стала тоже как источник, который питала его духовности, как священник. Да, началась от меня, но в связи со мной и с вами, вот так, питает постоянно его жизнь как духовный человек. ܘܐܢܐ ܒܐܡܪܐ، ܝܥܢܝ، through ܐܒܘܢܐ ܒܝܢܝ، ܝܥܢܝ، ܡܪܝ، ܐܘܟܝ. ܫܢ ܪܘܣܝܐ ܡܪܝ. ܐܘܟܝ. ܡܣܒܒ ܟܘܕ ܠܐ ܗܘܐ ܗܘܐ ܒܝܕ ܐܬܢ ܗܘܐ ܐܟܐ ܠܕܐܝܐ mission ܩܕܡ ܣܝܡܝܕܐ ܕܥܕܬܐ، ܒܝܢܝ ܐܬܐ ܗܘܐ ܟܘܕ ܚܕܟܡܐ ܫܢ̈ܐ، ܟܘܕ ܫܢܬܐ، ܕܐܟܝ ܕܗܘܐ ܠܙܡܘܬܐ ܛܠܒ ܕpassport ܕܝܗ، ܘܝܥܢܝ ܪܒܐ ܡܢܕܝܢ̈ܐ ܟܬܘܢܝܬܐ ܐܝܬ ܗܘܐ، ܬܕ ܦܐܫ ܗܘܐ ܐܟܐ ܘܡܟܡܠ ܗܘܐ، ܡܬܡܡ ܗܘܐ ܚܕܡܬܐ ܕܝܗ ܐܟܐ ܒܓܘ ܕܐܝܐ، ܝܥܢܝ ܡܣܝܐ. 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 ܐܘܟܝ. So، ܐܝܬ ܗܘܐ ܙܒܢܐ ܕܒܓܘܝܗܝ، ܒܚܩܘܬܐ، ܫܪܝܪܘܬܐ، ܘܚܘܬܪܘܬܢ ܒܦܝܬܐ ܓܘ ܟܬܘܢܝܬܐ ܪܒܐ. ܡܕ ܗܘܐ ܗܘܐ ܐܢܐ ܟܬܘܢܝܬܐ ܪܒܐ، passport ܕܝܗ ܠܐ ܝܗܘܐ ܒܒܪܝܐ ܒܓܘ ܕVatican، ܐܘܩܢܐ ܕܐܟܐ، ܕܪܩܘܒܠܝܘܬܐ ܡܢ ܥܡܐ، ܡܢ ܚܘܟܡܐ، ܡܢ ܟܒܝܪܐ ܡܢܕܝܢ̈ܐ. ܚܫܒܐ ܝܘܢ، ܗܝܡܢܘܬܐ ܘܚܘܒܐ ܕܝܢ ܥܡ ܕܚܕܕܐ، ܫܒܝܩ ܠܗ ܒܚܪܝܬܐ ܕܦܣܚ ܠܩܕܡܐ، ܕܪܚܫܚ ܠܩܕܡܐ ܥܡ ܕܚܕܕܐ. Он говорит, что было очень трудно, когда началась миссия, потому что у меня были проблемы, чтобы остаться здесь, из-за паспортов, из-за разрешения Ватикана, вот там в Америке не было гражданства. Я всё сделал, чтобы оставаться здесь. Но это была очень проблема большая. И другие проблемы были, проблемы типа человеческие, как человек, как психологические вещи были много, которые мы вместе сели, говорили, разрешали, молились, спрашивали, искали и решили этот вопрос только чтобы здесь было бы живо, здесь осталась бы эта миссия. Не было, что я приехал здесь, посмотрел, видел, посмотрел, до свидания. Иду и за вас буду молиться. Это очень легко сделать. Приходишь: «А, вы бедные, вы, да, вы мои друзья, вы мои братья, у меня вы в сердце, я иду далеко, буду сесть там в Америке, буду молиться за вас». Это бесполезно, бесполезно. Надо работать, надо контактировать, надо быть вместе. Вот он это хочет сказать. Это мы сделали вместе, правда. Он очень помогал в этом. И я тоже сделал своё, то, что смог сделать. С вами вместе, конечно. ܐܝܐ ܬܚܡܠܬܐ، ܬܚܡܠܬܐ ܝܠܗ، ܬܚܡܠܬܐ. ܐܝܐ ܬܚܡܠܬܐ ܡܩܪܒܐ ܠܢ ܠܬܢܝܬܐ ܕܡܪܢ ܐܕܝܘܡ. Okay. So، ܬܠܡܝ̈ܕܐ ܕܝܫܘܥ ܗܘܘ ܟܦܝܢܐ. ܦܡܫܘܪܐ ܠܗ ܒܦܠܚܐ. ܡܢܕܝ ܓܘ ܬܚܡܠܬܐ ܕܝܗܘܕܝ̈ܐ ܠܐ ܓܒܪܐ ܕܥܒܕܝ ܗܘܘ ܠܗ. ܫܩܠܝ ܗܘܘ ܒܘܠܐ، ܦܪܩܝ ܗܘܘ ܠܗ ܕܐܟܠܝ ܚܛܐ ܕܝܗܝ. ܬܚܡܠܬܐ ܕܝܗܘܕܝ̈ܐ ܐܘܐ ܝܠܗ ܦܘܠܚܢܐ ܕܠܐ ܡܨܝ ܥܒܕܝ ܠܗ ܝܘܡܐ ܕܫܒܬܐ. Okay. ܝܫܘܥ ܟܠ mission ܕܝܗ ܒܓܘ ܕܚܝܘܬܗ، ܚܫܒܐ ܝܘܢ ܚܕ ܡܢ missions ܪܒܐ ܕܝܗ ܗܘܐ، ܠܐ ܝܠܗ ܡܗܐ ܛܠܒ ܡܢܢ ܢܡܘܣܐ، ولكن ܡܗܐ ܛܠܒ ܡܢܢ ܐܠܗܐ ܕܝܠܗ ܒܓܘܢ. ܐܠܗܐ ܝܠܗ ܒܓܘܢ. ܒܝܕ ܝܘܚ ܒܪܝܐ ܐܠ ܨܘܪܬܐ، ܐܠ ܕܡܝܘܬܐ ܕܐܠܗܐ. ܨܘܪܬܐ ܘܕܡܝܘܬܐ ܦܪܡܝܘܬܐ ܝܠܗ. Okay. ܒܕܡ ܐܠܗܐ ܝܠܗ ܒܓܘܢ. ܘܡܐ ܩܕ ܐܝܒܢ ܥܒܕܚ discovering ܕܐܠܗܐ ܒܓܘܢ، ܝܥܢܝ ܡܐܟ ܐܢܫܐ ܓܝܠܝ ܒܓܘ ܕܥܦܪܐ ܕܚܙܐ ܡܢܕܝܢ̈ܐ ܡܪܛܝܡܐ، ܥܬܝܩܐ، ܗܕܟܐ ܠܙܡ ܓܝܠܚ ܠܐܠܗܐ ܒܓܘܝܬܐ ܕܝܢ. ܒܕܡ ܐܢ ܟܒܢܬ ܕܚܙܢ ܬܐܠܗܐ، ܠܙܡ ܕܚܙܢ ܒܓܘܟ. ܐܕܝܐ ܠܐ ܝܕܥܢܟ. ܒܣ ܐܢ ܡܨܢ ܗܘܢ ܩܘܪܒܐ ܐܠܟ، ܘܦܪܡܝܢ ܠܚܘܫܒܟ، ܘܦܪܡܝܢ ܠܟܬܢܘܬܐ ܕܚܝ̈ܐ ܕܝܟ، ܒܬ ܗܘܐ ܒܝܬ ܕܚܙܢ ܬܐܠܗܐ. ܒܕܡ ܡܢܕܝ ܚܫܒܐ ܝܘܢ ܚܕ mission ܪܒܬܐ ܓܘܪܬܐ ܕܝܫܘܥ ܕܛܠܒ ܗܘܐ ܡܬܠܐ ܠܨܠܝܒܐ، ܗܘܐ: ܝܐ ܐܢܫ̈ܐ، ܚܙܘܢ ܐܠܗܐ ܓܘ ܚܕܕܐ. ܘܚܫܒܐ ܝܘܢ ܚܕ ܡܢ goals، ܚܕ ܡܢ ܢܝܫܢ̈ܐ ܓܘܪ̈ܐ ܕܐܝܐ mission ܓܘ ܓܘܪܓܝܐ ܝܠܗ: ܘܠܐ ܒܘܟܘܢ ܕܚܙܘܬܘܢ ܐܠܗܐ ܒܚܕܕܐ. ܐܡ ܕܙܒܢܐ، ܐܡ ܕܐܢ 20 ܫܢ̈ܐ، ܒܘܫ ܩܨܐ، ܒܘܫ ܟܒܝܪܐ، ܡܐ ܩܕ ܗܘܝܬܘܢ ܒܩܪܒܐ ܠܚܕܕܐ، ܡܐ ܩܕ ܗܘܝܬܘܢ ܒܚܙܝܐ ܐܠܗܐ ܒܚܕܕܐ. ܐܢ ܒܐܝܐ ܕܘܟܬܐ، ܘܐܢ ܒܓܘ ܕܚܝܘܬܐ ܕܝܘܟܘܢ. ܬܚܡܢܬܐ ܪܒܐ ܫܦܝܪܬܐ. Он, короче, хочет говорить, чтобы искать Бога бесполезно, если не видишь Бога в другого человека. Не надо иди искать Бога. Я часто вам говорю, не надо фантазировать, не надо быть абстрактом. Бог кто? Вы. Потому что говорит, ну, Библия: «Я вас создал по своего образа, своего подобия». Вот вы. Мы все друг друга. Когда вот эта дружба есть, это отношение есть, эта любовь есть, это понятие есть, уже Бог живёт в планете, живёт среди нас. Чем оставить человека вот так, ну, я с вами не имею дела, но я иду духовно искать Бога. Куда ищешь Бога? На небесах? В тучах? Где? Если не среди бедных, среди тот, который нуждается, среди вас. Вот он это хочет сказать, и очень красивый смысл. ܪܒܐ ܫܦܝܪܐ ܬܚܡܢܬܐ، ܫܦܝܪܬܐ ܬܚܡܢܬܐ. ܡܫܬܩܘܬܐ. ܡܫܬܩܘܬܐ، ܗܐ، ܝܠܗ воля. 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 ܐܘܐ воля. ܐܝܐ ܡܫܬܩܘܬܐ، ܐܘܐ ܗܝܒܝ ܕܐܠܗܐ ܚܙܚ ܠܗ ܓܘܝܬܢ، ܐܘܐ ܗܝܒܝ. ܠܐ ܗܘܐ ܚܕ ܡܢܕܝ ܚܕܬܐ ܒܘܩܬܐ ܕܝܫܘܥ. ܗܘܐ ܩܕܡ ܝܫܘܥ. ܐܪܡܝܐ ܢܒܝܐ، ܩܘܪܒܐ ܕ700 ܫܢ̈ܐ ܩܕܡ ܡܫܝܚܐ، ܫܡܥ ܠܢ ܐܕܝܘܡ ܓܘ ܦܘܠܘܣ ܫܠܝܚܐ ܟܡ ܩܪܬ، ܟܐܡܪ ܒܬ ܐܬܐ ܙܒܢܐ، ܢܡܘܣܐ ܕܝܝ، ܐܠܗܐ ܟܐܡܪ ܢܡܘܣܐ ܕܝܝ، ܝܥܢܝ ܡܢܕܝ ܕܒܥܝܢ، ܐܝ ܝܠܗ ܢܡܘܣܐ ܕܐܠܗܐ، ܩܢܘܢܐ ܕܝܝ، ܙܝܠ ܟܬܒܢܗ ܒܪܫܘܟܘܢ ܘܒܠܒܘܟܘܢ. ܬܘܐ ܟܬܝܒܐ ܢܩܝܪܐ، ܕܐܟܝ ܢܩܪܝ ܠܟܐܦܐ، ܢܩܪܝ ܠܩܝܣܐ، ܠܐ ܡܚܝ، ܠܐ ܐܙܠܝ. ܟܬܒܢܗ ܐܠ ܕܠܒܘܟܘܢ. ܠܐ ܙܝܠ ܗܘܐ ܟܬܝܒܐ ܓܘ ܟܬܒܐ. ܟܬܒܐ ܕܩܪܢܗ ܒܣ ܟܘܕ ܟܦܬܚܢܗ. ܙܝܠ ܗܘܐ ܒܠܒܝ، ܙܝܠ ܗܘܐ ܒܥܩܠܝ، ܒܪܫܝ. So، ܐܝܐ ܡܫܬܩܘܬܐ، ܐܘܐ ܗܝܒܝ، ܝܠܗ ܚܕ ܡܢܕܝ ܕܝܠܗ ܐܠܗܐ ܕܪܝܐ ܗܪ ܓܘ ܟܝܢܐ ܕܝܢ. ܝܠܗ ܕܪܝܐ ܓܘ ܟܝܢܐ ܕܝܢ. ܐܢ ܕܥܪܚ ܠܟܝܢܐ ܕܝܢ، ܐܘܐ ܡܢܕܝ ܒܚܙܚ. ܐܢ ܓܝܠܘܚ ܠܗ ܓܘ ܟܬܒܐ، ܒܠܟܐ ܟܬܒܐ ܡܗܝܪܝ ܠܢ. ܒܣ ܒܚܪܬܐ ܠܙܡ ܟܬܒܐ ܡܡܛܝ ܠܢ ܠܐܠܗܐ ܕܝܠܗ ܒܓܘ ܕܟܝܢܐ ܕܝܢ، ܕܝܠܗ ܒܓܘ ܕܠܒܢ. ܡܢ ܗܕܟܐ ܐܝܬܢ فرق، ܝܥܢܝ فرق ܡܐ، ܦܪܫܘܢܝܐ ܒܝܢܬ ܡܢܕܝ ܕܡܪܝ ܦܘܠܘܣ ܩܪܐ ܠܗ ܝܘܠܦܢܐ ܕܐܬ ܥܠܡܐ، ܚܟܡܬܐ ܕܐܬ ܥܠܡܐ، ܦܝܠܣܘܦܘܬܐ ܕܐܬ ܥܠܡܐ، ܘܚܟܡܬܐ ܕܐܠܗܐ. ܐܝܬܢ ܚܕ ܦܪܫܘܢܝܐ ܒܝܢ ܐܢܐ ܬܪܝ ܡܢܕܝܢ̈ܐ. ܚܟܡܬܐ ܕܐܠܗܐ ܐܙܠܝܐ ܠܕܘܙܘܬܐ ܕܒܪܢܫܐ ܓܘܝܬܐ ܕܝܗ. ܚܟܡܬܐ ܕܐܬ ܥܠܡܐ ܒܘܫ ܟܒܝܪܐ ܟܐ ܒܥܐ ܬܢܡܩܢܥܐ ܠܗ ܬܐ ܒܪܢܫܐ ܐܘܐ ܡܢܕܝ ܝܠܗ ܕܘܙ. ܚܟܡܬܐ ܕܐܠܗܐ ܫܒܩܐ ܠܗ ܬܐ ܒܪܢܫܐ ܕܥܐܫ ܕܚܝܐ ܐܝܐ ܛܒܘܬܐ ܘܐܘܐ ܚܘܒܐ. ܝܠܗ، он говорит, мудрость Бога. Большой разница между мудрость Бога и мудрость человека. Мудрость человека что сделает? Хочет, чтобы все его поняли, объясняет, сделает. Если нет, даже иногда пользует сила, агрессия, чтобы поняли. Я так думаю, я умнее тебя, я лучше, ты должен подчиняться то, что я говорю, на то, что я думаю. Но мудрость Бога, как говорит в Писании, это есть что, как этот человек должен действовать в свобода соотношении с другой человеком. Оставить его, когда не понимает, не пользоваться силой, дать время и показать действиями, своими действиями, показать, что тот путь, в который я иду, в тот жизнь, в которой я живу, видишь, результат намного лучше, намного хорошо. То, когда этот человек сам будет потом приближаться. Вот это разное. Амин. Амин. ܗܘܝܬܘܢ ܪܒܐ ܒܣܝܡ̈ܐ. ܐܗܐ ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܠܢܝܬܐ ܕܪܡܝܠ، ܫܡܫܐ ܝܘܣܦ ܘܒܟܬܗ ܢܓܡܐ ܒܘܓܝ، ܩܕ ܝܢܐ ܒܒܐ ܝܡܐ ܕܐܒܘܢܐ. ܐܠܗܐ ܒܒܐ ܝܗܘܐ ܫܡܫܐ ܘܚܝܐ ܠܗ 101 ܫܢܬܐ. 101. 101 год жил и был диакон, и каждое утро, каждое утро был в церковь. ܐܗܐ ܪܙܐ ܩܐ ܕܝܗ ܘܩܐ ܢܓܡܐ، ܝܡܐ ܕܐܒܘܢܐ ܥܙܝܙܐ، ܘܗܕܟܐ ܩܐ ܓܒܪܝܠ ܐܘܬܪܝ، ܘܩܐ ܓܘܪܐ ܘܫܡܫܐ ܓܝܘܪܓܝܣ ܘܓܢܝܐ. ܐܠܗܐ ܡܢܚ ܠܗܘܢ ܟܠܝܗܝ، ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܘܐܠܗܐ ܢܛܪ ܠܘܟܘܢ ܟܠܘܟܘܢ، ܝܗܒܠ ܠܘܟܘܢ ܠܒܐ ܩܘܝܐ ܘܗܝܡܢܘܬܐ ܩܘܝܬܐ ܩܕ ܡܨܠܝܬܘܢ ܠܗ ܘܗܘܝܬܘܢ ܥܡܗ. ܝܘܡܐ ܫܦܝܪܐ ܟܠܢ ܒܗܝܡܢܘܬܐ ܘܣܒܪܐ ܛܠܒܚ ܘܐܡܪܚ: ܡܪܢ ܡܪܚܡ ܥܠܢ. ܒܒܐ ܕܪ̈ܚܡܐ ܘܐܠܗܐ ܕܟܠ ܨܘܠܝܐ، ܒܛܠܒܐ ܝܘܚ ܡܢܘܟ ܦܪܘܩܢ ܘܝܣܘܦܬܢܢ، ܡܕܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ ܥܠ ܫܝܢܐ ܘܥܒܝܘܬܐ ܘܩܘܝܡܐ ܕܟܠܗ ܥܠܡܐ ܘܟܠܗ ܥܕܬ̈ܐ، ܒܛܠܒܐ ܝܘܚ ܡܢܘܟ ܥܠ ܐܬܪܢ ܘܥܠ ܟܠܗ ܐܬܪ̈ܘܬܐ ܘܥܠ ܐܢܝ ܕܒܗܝܡܢܘܬܐ ܟܐ ܚܝܝ ܓܘܗ، ܒܛܠܒܐ ܝܘܚ ܡܢܘܟ ܥܠ ܡܘܙܓܐ ܕܗܘܐ ܘܦܪܝܘܬܐ ܕܫܬܐ ܘܕܟܠܐ ܛܥܘܢܝܬ̈ܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ ܥܠ ܚܘܠܡܢܐ ܕܒܒܘ̈ܬܢ ܩܕܝܫ̈ܐ ܘܥܠ ܟܠܗ ܒܢܝ̈ ܬܫܡܫܬܐ، ܒܛܠܒܐ ܝܘܚ ܡܢܘܟ ܡܪܢ ܡܪܚܡ ܥܠܢ. ܥܠ ܐܒܗ̈ܢ ܐܦܣܩܘܦ̈ܐ ܢܛܘܪ̈ܐ ܕܗܝܡܢܘܬܐ ܒܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ ܡܪܢ ܡܪܚܡ ܥܠܢ. ܥܠ ܒܘܣܡܐ ܕܡܪ̈ܥܢܐ ܘܪܘܚܬܐ ܕܚܫܢ̈ܐ ܘܟܠܝܗܝ ܓܪ̈ܘܚܐ، ܒܛܠܒܐ ܝܘܚ ܡܢܘܟ ܡܪܢ ܡܪܚܡ ܥܠܢ. ܥܠ ܐܢܝ ܥܕܢ̈ܐ ܘܐܢܝ ܕܦܪܝܫ ܠܗܘܢ ܫܘܢܝ ܠܗܘܢ ܒܝܢܬܢ ܥܠ ܣܒܪܐ ܕܩܝܡܬܐ، ܒܛܠܒܐ ܝܘܚ ܡܢܘܟ ܡܪܢ ܡܪܚܡ ܥܠܢ. ܦܪܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܘܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܡܪܚܡ ܥܠܢ. ܓܢܬܢ ܘܚܕܕܐ ܣܦܚ ܠܘܟ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܝܘܟ ܡܪܝܐ ܐܠܗܐ ܚܝܠܬܢܐ، ܦܪܦܘܠܐ ܝܘܚ ܡܢܘܟ ܒܒܥܝܐ، ܬܡܡ ܠܗ ܥܡܢ ܛܝܒܘܬܘܟ ܘܡܫܦܟ ܒܐܝܕܢ ܡܘܗܒܬܘܟ ܘܪ̈ܚܡܐ ܘܚܢܢܐ ܕܐܠܗܘܬܘܟ ܗܘܐ ܠܚܘܣܝܐ ܕܚܘܒܐ ܕܥܡܘܟ، ܫܘܒܩܢܐ ܕܚܛܝ̈ܐ ܕܟܠܗ ܦܣܩܐ ܕܡܪܥܝܬܘܟ، ܕܓܘܒܐ ܠܗ ܒܛܒܘܬܘܟ ܘܪ̈ܚܡܐ ܕܝܘܟ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܣܒܪܐ ܣܦܝܪܝ ܒܡܪܝܐ ܥܠ ܦܓܪܐ ܕܡܫܝܚܐ ܕܝܡܝܬ ܥܡܢ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ، ܟܠܢ ܩܪܒܢܚ ܘܡܠܐܟ̈ܐ ܡܩܘܚܚ، ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܕܘܕܚ ܠܡܣܟܢ̈ܐ ܣܒܝܠ، ܦܓܪܐ ܕܡܫܝܚܐ ܕܡܝܬ ܥܡܢ، ܥܠ ܡܕܒܚ ܩܘܕܫܐ ܕܒܙܕܘܥܬܐ ܘܒܚܘܒܐ ܟܠܢ ܩܪܒܢܚ، ܘܡܠܐܟ̈ܐ ܡܩܘܚܚ، ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܨܠܚ ܫܠܡܐ ܥܡܢ. ܡܣܚܘܬܐ ܘܬܫܒܘܚܬܐ ܕܬܠܝܬܝܘܬܘܟ، ܚܩܪܬܐ ܒܟܠ ܥܕܢܐ ܠܥܠܡܝܢ. ܡܫܝܚܐ ܕܦܝܫܠܗ ܕܒܝܚܐ ܒܘܬ ܦܘܪܩܢܢ، ܦܩܕܠܗ ܕܥܒܕܘܟ ܕܘܟܪܢܐ ܕܡܘܬܗ ܘܕܟܘܪܬܗ ܘܕܩܝܡܬܗ، ܝܗܒ ܘܩܒܠ ܠܐܗܐ ܕܒܚܬܐ ܡܢ ܐܝܕܢ ܡܢ ܘܪ̈ܚܡܐ ܕܝܗ ܠܥܠܡܝܢ. ܐܡܝܢ. ܦܘܩܕܢܘܟ ܡܪܢ ܘܐܠܗܢ. ܦܘܩܕܢܘܟ ܝܐ ܡܪܢ ܘܐܠܗܢ، ܦܘܩܕܢܘܟ ܡܪܢ ܘܐܠܗܢ. ܦܝܫܐ ܝܢܐ ܡܘܬܒܐ ܘܡܛܘܟܣܐ ܐܢܐ ܐܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܡܚܝܢ̈ܐ ܘܐܠܗܝ̈ܐ ܠܡܕܒܚܐ ܡܚܣܝܢܐ، ܠܐܝܬܘܬܐ ܕܬܐ ܕܡܪܢ ܝܫܘܥ ܡܫܝܚܐ، ܕܐܠܗ ܫܘܒܚܐ ܒܟܠ ܥܕܢܐ ܠܥܠܡܝܢ. ܐܡܝܢ. ܦܐܫ ܩܘܒܠܐ ܐܗܐ ܩܘܪܒܢܐ ܒܚܘܪܦܬܘܬܐ ܕܩܘܕܫܐ ܒܗܡܙܡܢ ܕܐܠܗܐ ܘܒܪܘܚܐ ܕܩܘܕܫܐ، ܕܗܘܝ ܠܢ ܠܥܘܕܪܢܐ ܘܠܦܘܪܩܢܐ ܘܠܚܝ̈ܐ ܕܠܥܠܡ ܥܠܡܝܢ ܒܡܠܟܘܬܐ ܕܫܡܝܐ ܒܛܝܒܘܬܐ ܕܡܫܝܚܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚܐ ܩܘܕܫܐ ܢܒܝ ܕܘܟܪܢܐ ܕܒܬܘܠܬܐ ܡܪܝܡ ܐܡܐ ܕܐܠܗܐ. ܐܡܪ ܟܠ ܥܡܐ ܐܡܝܢ ܘܐܡܝܢ. ܕܘܟܪܢ ܡܪܝ ܨܒܥܝ، ܡܕܒܚܐ ܩܕܝܫܐ، ܥܡ ܟܐܢ̈ܐ ܕܢܨܚ ܠܗܘܢ، ܣܗܕ̈ܐ ܕܩܪܡ ܠܗܘܢ. ܗܝܡܢܘܢܐ ܝܘܚ. ܒܒܐ ܐܚܝܢ ܟܠ، ܒܪܝܢܐ ܕܟܠ ܡܢܕܝܢ̈ܐ، ܟܐ ܦܝܫܝ ܚܙܝܐ ܘܠܐ ܦܝܫܝ ܚܙܝܐ، ܘܒܚܕ ܡܪܝܐ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܝܚܝܕܝܐ، ܒܘܟܪܐ ܕܟܠ ܒܪ̈ܝܬܐ، ܗܘ ܕܗܘܐ ܠܗ ܡܢ ܒܒܐ ܩܡ ܟܠ ܥܠܡܐ، ܘܠܐ ܦܝܫ ܠܗ ܒܪܝܐ، ܐܠܗܐ ܫܪܝܪܐ ܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܒܒܐ، ܒܐܝܕܗ ܦܝܫ ܠܗܘܢ ܕܘܟܢܐ ܓܘ ܥܠܡܐ، ܘܒܪܝܐ ܟܠ ܡܢܕܝ. ܗܘ ܒܘܬ ܕܝܢ ܒܢܝ̈ܢܫܐ، ܘܒܘܬ ܦܘܪܩܢܐ ܨܠܐ ܠܗ ܡܢ ܫܡܝܐ، ܘܫܩܝܠ ܠܗ ܓܘܫܡܐ ܡܢ ܪܘܚܐ ܕܩܘܕܫܐ، ܘܗܘܐ ܠܗ ܒܪܢܫܐ، ܘܦܝܫ ܠܗ ܩܛܝܠܐ، ܘܗܘܐ ܠܗ ܡܢ ܡܪܝܡ ܒܬܘܠܬܐ، ܘܦܝܫ ܠܗ ܚܫܐ، ܘܦܝܫ ܠܗ ܙܩܝܦܐ ܒܝܘܡܢ̈ܐ ܕܦܘܢܛܝܘܣ ܦܝܠܛܘܣ، ܘܡܝܬ ܠܗ ܘܦܝܫ ܠܗ ܩܒܝܪܐ، ܘܩܝܡ ܠܗ ܠܝܘܡܐ ܕܬܠܬܐ ܐܝܟ ܕܝܠܗ ܟܬܝܒܬܐ، ܘܣܩ ܠܗ ܠܫܡܝܐ، ܘܝܬܒ ܠܗ ܡܢ ܝܡܝܢܐ ܕܒܒܐ، ܘܡܢܕܪܫ ܒܬ ܐܬܐ ܘܕܝܢ ܠܡܝ̈ܬܐ ܘܠܚܝ̈ܐ، ܘܒܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܦܠܛ ܡܢ ܒܒܐ، ܪܘܚܐ ܡܚܝܢܐ، ܘܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ، ܡܥܡܘܕܝܐ ܘܒܥܕܢܐ ܡܘܢܝܬܐ، ܫܘܠܦܢܐ ܒܚܝ̈ܐ ܘܒܩܝܡܬܐ ܕܦܓܪܐ ܘܒܚܝ̈ܐ ܕܠܥܠܡ ܥܠܡܝܢ. ܐܡܝܢ. ܨܠܚ ܫܠܡܐ ܥܡܢ. ܨܠܡܘܢ ܠܐܗܐ ܕܘܟܪܢܐ ܕܐܒܗ̈ܬܢ، ܟܬܘܠܝܟ̈ܐ ܘܐܦܣܩܘܦ̈ܐ، ܘܕܟܠ ܩܫܝ̈ܫܐ ܘܫܡܫܢ̈ܐ، ܘܒܬܘܠ̈ܐ ܘܒܬܘܠܬ̈ܐ، ܘܕܟܠ ܐܢܝ ܕܡܝܬ ܠܗܘܢ ܘܦܠܝܛ ܠܗܘܢ ܡܢ ܐܗܐ ܥܠܡܐ ܒܗܝܡܢܘܬܐ ܕܫܪܪܐ، ܘܕܟܠ ܐܒܗ̈ܬܢ ܘܐܚܘܢܘ̈ܬܢ، ܘܕܟܠ ܒܢܘܢ̈ܢ ܘܒܢܬ̈ܢ، ܘܕܟܠ ܡܠܟ̈ܐ ܡܚܝܡ̈ܐ ܡܚܒܢ̈ܐ ܕܡܫܝܚܐ، ܘܕܟܠ ܢܒܝ̈ܐ ܘܫܠܝܚ̈ܐ، ܘܕܟܠ ܣܓܕ̈ܐ ܘܡܥܒܕܢ̈ܐ ܠܐܟܐ ܘܕܟܠ ܕܘܟܐ ܕܠܐܟܐ، ܕܩܡ ܟܠܝܠܢ ܒܩܡܬܐ ܡܢ ܓܘ ܕܡܝ̈ܬܐ، ܝܗܒܠܢ ܥܡܗ ܣܒܪܐ ܛܒܐ ܘܣܚܡܐ ܘܝܪܬܘܬܐ ܕܚܝ̈ܐ ܡܠܟܘܬܐ ܕܫܡܝܐ. ܒܪܟ ܡܪܝ. ܡܣܩܘܚ ܠܘܟ ܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܫܠܡܐ ܥܡܘܟܘܢ. ܐܚܘܢܘ̈ܬܝ، ܗܒܠܘܢ ܫܠܡܐ ܚܕ ܠܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܐܕܝܐ ܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܠܐܝܠ ܗܘܝ ܪܥܝܢܘܟܘܢ. ܒܘܚܠܐ ܕܐܒܪܗܡ، ܕܐܝܣܚܩ، ܕܝܣܪܝܠ، ܡܠܟܐ ܫܒܚܐ. ܩܘܪܒܢܐ ܠܐܠܗܐ ܡܪܐ ܟܠ، ܦܝܫܐ ܝܠܗ ܡܩܘܪܒܐ. ܢܚܘܡܬܐ ܠܚܫܝܚܬܐ. ܚܫܝܚܐ ܝܠܗ ܠܫܘܒܚܐ ܡܢ ܟܠ ܦܘܡܐ، ܘܠܬܘܕܝܬܐ ܡܢ ܟܠ ܠܫܢܐ، ܠܣܓܕܬܐ ܘܪܘܡܪܡܐ ܡܢ ܟܠ ܒܪܝܬܐ. ܫܡܐ ܣܓܝܕܐ ܘܡܫܘܒܚܐ ܕܬܠܝܬܝܘܬܐ ܘܡܫܘܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܕܒܪܐ ܠܗ ܥܠܡܐ ܒܛܝܒܘܬܗ، ܘܥܡܘܪܐ ܒܡܪܚܡܢܘܬܗ، ܘܦܪܩ ܠܗ ܠܒܢܝ̈ܢܫܐ ܒܚܢܢܗ، ܘܥܒܕ ܠܗ ܛܝܒܘܬܐ ܓܘܪܬܐ ܥܡ ܡܝܘܬܗ. ܪܒܘܬܘܟ ܐܘ ܡܪܝܐ ܟܐ ܒܪܟܝ ܘܣܓܕܝ ܐܠܦ̈ܐ ܕܐܠܦ̈ܐ ܕܥܠܝ̈ܐ ܘܪ̈ܒܘܬܐ ܕܪ̈ܒܘܬܐ ܕܡܠܐܟ̈ܐ ܩܕܝܫ̈ܐ، ܘܓܘܕܐ ܕܪ̈ܘܚܢܐ ܡܫܡܫܢ̈ܐ ܕܢܘܪܐ ܘܕܪܘܚܐ، ܟܐ ܫܒܚܝ ܠܫܡܘܟ ܥܡ ܟܪ̈ܘܒܐ ܩܕܝܫ̈ܐ ܘܣܪ̈ܦܐ ܪ̈ܘܚܢܐ، ܟܐ ܡܩܪܒܝ ܣܓܕܬܐ ܠܡܪܘܬܘܟ، ܟܕ ܡܩܪܒܝ ܘܫܒܚܝ ܕܠܐ ܫܠܝܬܐ ܘܩܪܝ ܚܕ ܠܐܚܪܢܐ ܟܐܡܪܝ. ܒܗܘ ܠܠܝܐ ܒܬ ܦܐܫ ܗܘܐ ܡܣܘܦܝܐ، ܫܩܠ ܠܗ ܠܘܚܡܐ ܒܐܝܕܬ̈ܗ ܩܕܝܫܬ̈ܐ، ܡܘܪܡ ܠܗ ܥܝܢ̈ܗ ܠܓܒܗ ܘܚܠܐ. ܒܒܐ ܐܚܝܕ ܟܠ، ܡܘܕܐ ܠܘܟ ܘܡܒܘܪܟ ܠܗ، ܩܨܐ ܠܗ ܘܝܗܒܠ ܠܗ ܠܬܠܡܝ̈ܕܐ ܕܝܗ ܘܟܕ ܗܘܐ ܒܐܡܪܐ: ܫܩܘܠܘܢ ܐܟܠܘܢ ܡܢܗ ܟܠܘܟܘܢ، ܐܕܝ ܝܠܗ ܦܓܪܝ ܒܘܬ ܕܝܘܟܘܢ، ܦܝܫܐ ܝܠܗ ܩܨܝܐ ܠܫܘܒܩܢܐ ܕܚܛܗ̈ܐ. ܗܕܟܐ ܡܢ ܒܬܪ ܕܐܟܠܗܘܢ، ܐܟܠ ܪܡܫܐ، ܫܩܠ ܒܐܝܕܗ ܩܕܝܫܬܐ ܟܣܐ ܕܟܝܐ، ܡܘܕܐ ܠܗ ܐܠܘܟ ܘܡܒܘܪܟ ܠܗ، ܝܗܒܠ ܠܗ ܠܬܠܡܝ̈ܕܗ ܘܟܕ ܒܐܡܪܐ: ܫܩܘܠܘܢ ܫܬܝܡܘܢ ܡܢܗ ܟܠܘܟܘܢ. ܐܗܐ ܝܠܗ ܕܡܝ ܕܝܬܩ ܚܕܬܐ ܕܠܥܠܡ، ܪܙܐ ܕܗܝܡܢܘܬܐ ܡܢ ܓܒܘܟܘܢ، ܡܢ ܓܒܐ ܕܪܒܐ، ܦܝܫܐ ܝܠܗ ܬܘܦܚܐ ܠܫܘܒܩܢܐ ܕܚܛܗ̈ܐ. ܟܠ ܐܝܡܢ ܕܥܒܕܘܬܘܢ ܐܢܐ، ܬܟܪܝܬܘܢ ܠܥܘܗܕܢܝ. ܐܡܝܢ. ܐܝܟ ܕܦܝܫܠܢ ܦܩܝܕܐ، ܓܡܥ ܠܢ ܐܦ ܐܚܢܢ ܥܒܕܘܟ ܒܨܘܪܐ ܘܡܚܝܠܐ ܘܡܣܟܢܐ، ܕܥܒܕ ܠܘܟ ܥܡܢ ܛܝܒܘܬܐ ܪܒܬܐ ܕܠܐ ܐܬܝܐ ܠܦܪܥܐ. ܒܥܐ ܕܠܒܫ ܠܘܟ ܐܢܫܘܬܢ ܠܡܚܘܝܢ ܒܐܠܗܘܬܘܟ، ܟܘܦܘܬܢ ܡܘܩܡ ܠܘܟ ܡܦܠܬܢ، ܘܡܢܘܚܡ ܠܘܟ ܡܝܬܘܬܢ ܘܫܒܩ ܠܘܟ ܚܘܒܬܢ، ܡܙܘܕܩ ܠܘܟ ܠܚܝܘܬܢ، ܡܘܢܗܪ ܠܘܟ ܠܝܕܥܬܢ، ܘܝܗܒܠ ܠܘܟ ܩܪܡܬܐ ܠܒܨܘܪܘܬܐ ܕܟܝܢܢ ܚܠܫܐ ܒܪ̈ܚܡܐ ܫܦܝܚܐ ܛܝܒܘܬܘܟ. ܐܡܝܢ. ܒܪܟ ܡܪܝ. ܦܘܬ ܟܠܝܗܝ ܥܘܕܪ̈ܢܐ ܛܝܒ̈ܬܐ ܘܕܠܓܒܢ، ܡܣܚܘܠܐ ܘܬܫܒܘܚܬܐ ܘܐܝܩܪܐ، ܬܘܕܝܬܐ ܘܣܓܕܬܐ ܐܕܝܐ ܘܒܟܠ ܥܕܢܐ ܘܠܥܠܡ ܥܠܡܝܢ. ܒܣܡ ܡܪܢ ܘܐܠܗܢ، ܝܪܝܟܐ ܕܛܡܘܬܢ ܘܕܣܪܝܘܬܢ، ܒܪܝܟܐ ܗܢܝܐ ܕܒܣܝܡܘܬܐ ܕܚܘܒܘܟ، ܚܠܠ ܠܢ ܒܝܘܡ ܡܢ ܕܪ̈ܒܬܐ ܕܚܛܝܬܐ، ܪܥܝܐ ܛܒܐ ܕܚܕܪ ܘܒܬܪܢ ܩܡ ܡܚܫܚܬܢ، ܟܘܕ ܛܠܝܩܐ ܝܘܚ ܕܐܗܐ ܒܥܝܐ ܝܘܬ ܕܝܪܬܢ، ܦܚܠ ܠܝ ܚܘܒܝ ܘܚܛܝܢ ܕܝܕܥܢܝ ܘܐܢ ܕܠܐ ܝܕܥܢܢ، ܒܝܕ ܛܝܒܘܬܘܟ ܘܒܪ̈ܚܡܐ ܕܝܘܟ. ܐܡܝܢ. ܒܪܟ ܡܪܝ. ܩܪܒ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܛܝܒܘܬܘܟ ܠܐܢܐ ܐܪ̈ܙܐ ܫܒܝܚ̈ܐ ܩܕܝܫ̈ܐ ܡܚܝܢ ܘܠܝ ܟܠ ܝܘܚ ܚܫܝܚ̈ܐ. ܟܕ ܠܐ ܝܘܚ ܚܫܝܚ̈ܐ. ܩܪܒܘܢܐ ܝܘܚ ܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܘܟ ܠܐܢܐ ܐܪ̈ܙܐ ܩܕܝܫ̈ܐ، ܒܚܨܝܐ ܝܘܚ ܒܚܢܢܘܟ، ܒܪܫܡܐ ܘܒܡܪܚܡܢܘܬܘܟ ܠܦܓܪܐ ܘܕܡܐ ܕܡܚܝܢܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܝܫܐ ܝܠܗ ܪܫܝܡܐ ܕܡܐ ܝܩܝܪܐ ܕܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ ܠܥܠܡܝܢ. ܦܝܫܐ ܝܠܗ ܪܫܝܡܐ ܦܓܪܐ ܩܕܝܫܐ، ܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ. ܒܫܡܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܕܟܠܢ، ܐܕܝܐ ܒܟܠ ܥܕܢܐ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܒܙܕܘܥܬܐ ܘܐܝܩܪܐ ܩܪܒܢܚ ܐܪ̈ܙܐ ܕܦܓܪܐ ܘܕܡܐ ܝܩܝܪܐ ܕܦܪܘܩܐ، ܒܠܒܐ ܕܟܝܐ ܒܗܝܡܢܘܬܐ ܫܪܝܪܬܐ ܕܟܪܚ ܚܫܐ، ܬܚܡܢܚ ܒܩܝܡܬܗ. ܚܝ ܒܘܬ ܕܝܢ ܝܚܝܕܝܐ ܕܐܠܗܐ، ܦܓܪܐ ܡܝܘܬܐ، ܓܢܐ ܡܠܝܬܐ، ܝܕܥܘܬܐ ܢܝܬܐ ܠܐ ܡܝܘܬܐ، ܡܢ ܒܢܝ̈ܢܫܐ ܫܩܝܠܗ. ܘܒܢܡܘܣܗ ܡܚܝܢܐ، ܦܘܩܕܢ̈ܗ ܩܕܝܫ̈ܐ، ܩܡ ܩܪܒܢܢ ܡܢ ܚܠܬܐ ܒܝܕܥܬܐ ܕܫܪܪܐ. ܡܢܟܪ ܟܠܗ ܡܕܒܪܢܘܬܗ ܡܢ ܓܒܢ ܪܫ ܥܕܬܐ ܕܢܝܣܢ، ܦܝܫܠܗ ܓܘܪܒܐ ܒܙܩܝܦܐ، ܩܡܠܗ ܡܢ ܒܝܬ ܡܝ̈ܬܐ ܘܣܠܩܠܗ ܠܫܡܝܐ. ܣܘܦܝܠܗ ܒܝܕ ܐܪ̈ܙܗ ܩܕܝܫ̈ܐ، ܒܝܕ ܕܟܪܚ ܟܠܗ ܛܝܒܘܬܐ ܕܡܢ. ܐܚܢܢ ܚܕܟܐ ܒܚܘܒܐ ܫܦܝܟܐ، ܒܣܒܝܢܐ ܡܟܝܟܐ، ܩܒܠܚ ܡܘܗܒܬܐ ܕܚܝ̈ܐ ܕܠܥܠܡ. ܒܨܠܘܬܐ ܕܟܝܬܐ ܘܚܫܐ ܕܦܘܪܫܢܐ، ܫܪܝܟܐ ܒܐܪ̈ܙܐ ܕܥܕܬܐ، ܣܒܪܐ ܕܬܝܒܘܬܐ. ܟܕ ܕܥܪܚ ܡܢ ܣܟܠܬܢ، ܦܫܡܚ ܥܠ ܚܛܝܬܢ، ܛܠܒܚ ܪ̈ܚܡܐ ܘܫܘܒܩܢܐ ܡܢ ܐܠܗܐ ܡܪܐ ܟܠ ܫܒܩܐ ܘܣܟܠܘܬܐ ܕܫܒܒܢ. ܡܪܝܐ ܦܚܠ ܚܛܗ̈ܐ ܘܣܟܠܘܬܐ ܕܥܒܕܘܟ. ܕܚܟ ܠܗܘܢ ܕܥܪܬܢ ܡܢ ܟܠ ܗܘ ܡܟܪܙܘܬܐ. ܡܪܝܐ ܦܚܠ ܚܛܗ̈ܐ. ܦܚܠ ܠܗܘܢ ܡܪܢ ܒܚܢܢܘܗܝ ܚܛܝ̈ܬܢ ܘܒܨܘܪ̈ܘܬܢ، ܩܕܫ ܠܢ ܣܦܘ̈ܬܢ ܒܛܝܒܘܬܘܗܝ. ܡܚܫܚ ܠܢ ܡܪܢ ܘܐܠܗܢ ܕܐܝܡܘܬܢ، ܟܠܘܟ ܩܡܘܟ ܕܠܐ ܡܘܡܐ ܒܠܒܐ ܕܟܝܐ، ܘܒܚܘܪ ܦܬܘ̈ܬܐ، ܘܒܗܝ ܒܣܬܘܬܐ ܕܒܪ̈ܚܡܐ ܕܝܘܟ ܝܗܒܬ ܠܢ ܟܠܗ ܥܡ ܚܕܕܐ ܩܪܘܚ ܠܘܟ ܗܕܟܐ ܐܡܪܘܟ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܐܝܟ ܒܫܡܝܐ ܘܒܐܪܥܐ. ܗܒ ܠܢ ܠܘܚܡܢ ܕܣܘܢܩܢ ܝܘܡܢ̈ܐ، ܘܫܒܘܩ ܠܢ ܚܘܒܢ ܕܚܛܝ̈ܢ، ܟܡܐ ܕܐܚܢܢ ܫܒܝܩ ܠܢ ܠܐܘܢ، ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܘܐܝ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ. ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܝܐ ܫܠܡܘܬܐ. ܡܘܗܒܬܐ ܕܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܬܫܬܡܠܐ ܒܪ̈ܚܡܐ ܥܡ ܟܠܢ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ. ܡܪܢ ܝܫܘܥ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ ܝܫܘܥ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ. ܦܓܪܐ ܕܡܪܢ ܝܫܘܥ. ܦܓܪܐ ܕܡܪܢ ܝܫܘܥ. ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܦܓܪܐ ܕܡܪܢ. ܦܐܪܢ ܡܪܢ ܬܢܝܢ. ܡܫܝܚܐ ܐܠܗܢ، ܡܪܢ ܘܡܠܟܢ ܘܦܪܘܩܢ ܘܡܚܝܢܢ، ܫܘܒܩܢܐ ܕܚܛܝ̈ܢ، ܕܒܛܝܒܘܬܗ ܘܪ̈ܚܡܐ ܟܡ ܡܚܫܚ ܠܢ ܠܫܩܠܐ ܦܓܪܗ ܘܕܡܗ ܝܩܝܪܐ ܡܩܕܝܫ ܟܠ، ܗܘ ܝܗܒܠ ܠܢ ܫܦܪܚ ܠܗ ܒܗܡܙܡܢ ܘܥܒܕܢ، ܒܚܘܫܒܢ ܘܦܘܠܚܢܢ، ܗܘܐ ܠܢ ܡܪܐ ܘܐܠܗܢ، ܪܒܘܢ ܕܫܩܠ ܠܢ ܘܫܩܠܘܟ ܚܘܣܝܐ ܕܓܢܗ̈ܢ ܘܫܘܒܩܢܐ ܕܚܛܝ̈ܬܢ، ܘܠܣܒܪܐ ܪܒܐ ܕܩܝܡܬܐ ܡܢ ܒܝܬ ܡܝ̈ܬܐ ܘܠܚܝ̈ܐ ܚܕ̈ܬܐ ܒܡܠܟܘܬܐ ܕܫܡܝܐ، ܥܡ ܟܠ ܐܢܐ ܕܫܦܝܪ ܠܗܘܢ ܩܕܡܘܟ ܒܛܝܒܘܬܐ ܘܪ̈ܚܡܐ ܘܠܥܠܡܝܢ ܐܡܝܢ. ܗܘ ܕܩܡ ܒܪܟ ܠܢ ܒܟܠ ܒܘܪܟܬܐ ܕܪܘܚܐ ܒܫܡܝܐ ܒܓܘ ܕܝܫܘܥ ܡܫܝܚܐ ܡܪܢ. ܗܘ ܕܩܡ ܒܪܟ ܠܢ ܒܟܠ ܒܘܪܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ. ܩܡ ܝܗܒܠ ܠܢ ܦܓܪܗ ܘܕܡܗ ܪܘܢܐ ܕܚܝ̈ܐ ܥܠܡܝܢܝ̈ܐ. ܗܘ ܥܕܢ ܒܪܟ ܠܗ ܠܓܢܫܢ، ܢܛܪ ܠܩܝܡܢ، ܟܐ ܕܟܐ ܠܗ ܠܥܡܢ، ܐܬܐ ܠܗ ܡܒܘܣܡ ܠܗ ܒܚܝܠܐ ܕܪ̈ܙܐ ܫܒܝܚ̈ܐ ܘܩܕܝܫ̈ܐ ܡܚܝܢ ܘܐܠܗܝ، ܒܪܘܫܡܐ ܚܝܐ ܕܨܠܝܒܐ ܡܪܢܝܐ، ܗܘܝܬܘܢ ܚܬܝܡ̈ܐ ܢܛܝܪ̈ܐ ܡܢ ܟܠ ܚܘܙܕܟܐ ܛܫܝܐ ܘܓܠܝܐ، ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܒܨܠܚ ܟܠܢ ܐܕܝܐ ܠܬܚܬ، ܒܬ ܛܥܢܚ ܡܢܬܐ ܡܢ ܐܒܘܢܐ ܥܙܝܙܐ، ܘܒܨܠܚ ܠܬܚܬ ܓܘ ܨܠܘܢܐ ܕܥܘܡܪܐ، ܚܕ ܡܢܕܝ ܒܬ ܐܟܠܚ، ܒܬ ܫܬܚ ܡܚܕܕܐ ܘܒܬ ܥܒܕܚ ܚܕܘܬܐ ܪܒܬܐ ܣܒܒ ܝܠܗ ܥܡܢ ܐܚܘܢܢ ܡܝܩܪܐ. ܒܣܝܡܐ ܪܒܐ ܥܙܝܙܝ. ܫܘܬܚ ܡܠܬܐ.